ପାତାୟ ନମଃ, ଅମୃତଂ ବିନିଯୋଗଃ, ସନ୍ତୁଷ୍ଟିଂ ଭବନ୍ତୁ, ପଞ୍ଚାମୃତ ଘି ମୁଦ୍ରା, ଅପବିତ୍ରଂ ପବିତ୍ରଂ ବିନିଯୋଗଃ। ଓଁ ବିଶେଷଂ ପୁଣ୍ୟଦର୍ଶनं ନମଃ। ଓଁ ନମଃ। ଆଦ୍ୟତଂ ବିନିଯୋଗଃ, ସ୍ରାଂ ଭବନ୍ତୁ ନମଃ। ଦେଖୁଥ ନା, ଦେଖୁଥ, ପଳା ହାଡ଼େ। ପଳା ହାଡ଼େ, ଚଲିଛି, ପଳା। ଓହୋ, ଉଠାଉଛ ନା? ଗ୍ରାମଦେବତାୟ ନମଃ। ଓଁ ଗ୍ରାମଦେବତାୟ ନମଃ। ନମଃ। ପାଦ୍ୟତେ ନମଃ। ଦେଭ୍ୟଂ ଭବନ୍ତୁ। ନାରାୟଣ ନମଃ। ଓଁ ନମଃ। ଶସ୍ୟଂ ପାଦ୍ୟତେ। ଓଁ ନମଃ। ସନ୍ତୋଷଦେଭ୍ୟଂ ଭବନ୍ତୁ। ଦୁର୍ଗାୟ ନମଃ। ଅଗ୍ରତେ ନମଃ। କଣିକାନାମସ୍ୟ ପାଦ୍ୟତେ ବିନିଯୋଗଃ। ଓଁ ନମଃ ସତ୍ୟଂ ସୁଖାୟ ତ୍ରାୟ ସନ୍ତୁଷ୍ଟିଭେ ନମଃ। ସୂର୍ଯ୍ୟଦେବତା, ଧର୍ମଦେବତା, କୁଳଦେବତାୟ ନମଃ। ଓଁ ଗ୍ରାମଦେବତାୟ ନମଃ। ପାଦାଶ୍ରୟାୟ ନମଃ। ଓଁ ଜଗନ୍ନାଥ ବଳଭଦ୍ର ସୁଭଦ୍ରାୟ ନମଃ। ସନ୍ତୁଷ୍ଟିଭ୍ୟୋ ନମଃ। ଓଁ। ସେମାନେ ଘରେ ଅଛି କାଁ? ହଁ, ଘରେ ଥିବେ। ଛୁଟକି ମା ଟିକେ ଆଘ ଦେଖେଇ ଦେସି। ତମେ ଗାଲ ସକବ କି କାଣା ଇଖିଡ଼ି? ଏ ଇଖିଡ଼ି ନାଇଁ, ଇଟା ନିର୍ବନ୍ଧ। ନାଇଁ, ନାଇଁ। ଯ ତମେ ତାକୁ ଚିତ୍ରେଇ ଦିଅ। କିଏ ଚିତ୍ରେଇବା? ନାଇଁ କି? ଜନନୀ ଯ ଚିତ୍ରେଇ ଦେବ, ସେ ଜିଙ୍କ ବି। ତମେ କାଁ କରିଥିଲ? ଜନନୀ ଚିତ୍ରେଇବା ବେଲା। ହେଟା ନାଇଁ, ସେ ଗୁଡ଼ ଟିକଲି ମାରିଦେବେ, ଟିକଲି ମାରିଦେବେ ଏଇଟା ଖାଲି। ଖାଇଲି ଯେ। ନାଇଁ, ଅରୁଆ ଭାତ କିଏ ଖାଇଦେ? ପେଟେ ଖାଇସାରିଲି ନ। ଖାଇତ ସାରିଲେ କାଣା ସେ ବୁକରା ରହିଲା। ଏଟା କାଲି ଇଏ କରିଦବ, ଷ୍ଟୋରି ଛାଡ଼ିଦବ, ନହେଲେ ସର୍ଟ ଭିଡିଓ ଛାଡ଼ିଦବ। ତମେ କିଟା ଜାଣିଛ ଭଲ ମନ୍ଦ? ତମେ ଭଲ ମନ୍ଦ କଣଟା ଜାଣିଛ କହିଲ? ମୁଁ କଣ କହୁଛି ଜାଣିଛ ବୋଲି କି? ମୁଁ ତ ଜାଣିନି କହୁଛି। ମୁଁ ଶିଖେଇ ଦିଅନ୍ତନି ଟିକେ। ସେ ରିକ୍ସଟା କାହାକୁ ଦେଇଛି? ଇଏ ପରା। ବଡ଼ କାକା। କି ସାନ କାକା, କିଏ ଯିବ? ସାନ କାକା ତ ନିର୍ବନ୍ଧ ଗାଡ଼ିରେ ଗଲାନ। ସେ ସେଇ? ହଁ। କିଏ? ହଁ, ତାହେଲେ କାଟି। ହଁ, ଆସ, ନାଇଁ ଆସ। ନାଇଁ, ଆନି ଛଡ଼ା। ନାଇଁ ଯାଇପାରେ ଭାଇ, ମୁଇଁ ବଇସି ଆଉ ଟିକେ, ମୋର ଗୁଡ଼ କାଁ ହେଇଗଲା। ହେଁ? ୱାଓ। ମାମାଲି ଘର ରମ୍। ସ୍ୱାଗତ କି ନାଇଁ? ଏ ମାମାଲି। ସରିତା। କାଲି ଆସିଥିଲ କି ନାଇଁ? ନାଇଁ, ସମସ୍ତେ ହେଲେ ନାଇଁ ଜାଣିନି। କାନା କାନା ଜାଣିନି। ଏ ବିଲେଇ କାଇଟା ଖାଇଲା ନା ଘଉଡ଼ ଏଇଟା। ଆଉ ଗୋଟେ ବିଲେଇ ହେଲେ କିନ୍ତୁ ବଞ୍ଚିବା ନାଇଁ। ବେଗରେ ଧୋଇ। କେ ଚେଙ୍ଗବା? କାଇଁ ଚେଙ୍ଗବା କି? ଗାଡ଼ି ଭିତରେ ଯାଇକି ପିଇଦେବି। ଆଗକୁ ଗୁଟେ ନବା ତ ପକେଇବା। ନାଇଁ। ଗୁଟେ ପକେଇବା ଆଗ। ନେ, କୈଳାସ। ନାଇଁ ଦେଲେ ଯିଏ ମନେ ଅଛି, ଅଛି ଆଣିଦେଲେ। ନିଜେ ନାଇଁ। ଜଳିଲା ବେ। ଜଳିଲା ଜଳିସି ତ, ନିରଟା ଘା ହେଇଯାଇଥିଲା। ଇ ନିରଟା ପଳେଇଲାନି, ପୁରା ବିନି ହେଇଗଲାଣି। ଶିଖଲା ଦେଲେ କି ନାଇଁ ଗାଁ? ଦେଖିଦିଅ। ବିଲେଇ ଖାଇ ବଇ। ଖାଉ, ସେ ହେଲେ ଏଇନା କାଁ ନାଇଁ ଖାଇକି ରହିବା। ବାହାଘର ଏତେ ଲୋକରେ ଅଛି ଖାଇବେ, ସେ ନାଇଁ ଖାଏ। ତମେ ତ ରାତିରେ ଯେନ୍ ପ୍ରକାର ଶୋଇଲ, ଇଗିଡ଼ି ଗଲା ସେ ପ୍ରକାର ହଉଛ। ମୋର ତ ଆଉଟିଆ ହେନ୍ତିଆ। ହେନ୍ତି ନା ରଖା ଟିକେ। ଜର ଲାଗି ଜରେ। ହଁ, ଉଠିବାର ଚଲେଇ। କିଏ ତାର ଗାଡ଼ିରେ ଗଲେ କି ମଟୁକୁ ନେ ନାଇଁ ବଲବ। ଯଦି ଯିବା ବୋଇଲେ ତ ମୋ ସାଙ୍ଗେ ଜଏନ୍। ହଁ, ସେ କୁଲରେ ତୋର ବସେଇକି ଧରିକି ଯିବୁ। ନା, ହେଟା ଦେଖୁଛି ନା। ଇନେ ତୁଇ ଭାଗେ ଟେକମା ପଛେ ହେଲା। ପରଫ୍ୟୁମ ଭଳିଆ ବାସ୍ନା ହବ, ବଡି ସ୍ପ୍ରେ ବଡି ଭଳିଆ। ସ୍ଲୋ ମୋସନ ଟା ଯୋଉଟା ଆହୁରି ବଢିଆ ହବ। ତଲେ ଇଏ କଚାରି ଓକା ଖାଉଛେ। ଚଲ ଦେଲି, ହଁ। ଡିଜେ ବଜେଇକି ବାହାରବ। ସିଟ୍ ନାଇଁ ରଖିବ, ତତେ କହିଲି ସିଟ୍। ଆବେ ତୁ କଳା ମାନୁ। ଲିପଷ୍ଟିକ୍ ଟିକେ ବେବି ଗଲେ, କଳା ମାଖ। ନାଇଁ। ହାଏ ଫ୍ରେଣ୍ଡସ୍, ଗୁଡ୍ ଆଫ୍ଟରନୁନ୍, ଜୟ ଜଗନ୍ନାଥ। କେମିତି ଅଛନ୍ତି ଆପଣମାନେ? ଆଶା କରୁଛେଁ ଭଲରେ ଥିବେ। ଫେର୍ ଗୁଟେ ଫ୍ରେଶ୍ ବ୍ଲଗ୍କୁ ଆପଣମାନଙ୍କୁ ସ୍ୱାଗତ କରୁଛେଁ। ନୂଆ ଅଛନ୍ ବେଲେ ସବସ୍କ୍ରାଇବ୍ କରବେ ଆଉ ଭିଡ଼ିଓ ଭଲ ଲାଗୁଛେ ବେଲେ ଲାଇକ୍ ଗୁଟେ କରବାରଟା ନାଇଁ ଭୁଲବେ। ଆଉ ଚାଲୁନ୍ ଷ୍ଟାର୍ଟ କର୍ମା ଆଜିର ବିହା ଭିଡ଼ିଓ, ବାହାଘର ଭିଡ଼ିଓ ବଲ ତ। ଇଟା ଦେଖୁନ୍, ଡିଜେ ଗାଡ଼ି ଆସି ସାରିଥିଲାନ। ଆଉ ଏମାନେ ସବୁ ଇଟା ଡ୍ୟାନ୍ସ, ମାନେ ଗୀତ ବାଜିଗଲେ ତ ಯಾಕ ନାଇଁ କୁହନ ଆର୍ ମଜା କରୁଛନ୍। ଆଉ ନଚା ନଚି ତାଙ୍କର ଚାଲିଛେ। ଆଉ ଗାଡ଼ି ବି ଇଟା ରେଡ଼ି ହେଇଗଲାନ, ବାହା ଗାଡ଼ି। ଆଉ ବସ୍ ଗାଡ଼ି ବି ଆସି ସାରିଥିଲାନ, ଆଉ ବାହା ଗାଡ଼ି ବି ରେଡ଼ି ହେଇଗଲାନ। ଏପଟେ ଡିଜେ ଗାଡ଼ି ସବୁ ରେଡ଼ି ହେଲାନ। ଆଉ ପିଲା ବି, ବରପିଲା ବି ଇଟା ବାହାରି ସାରିଲନ। ଆଉ ଶୁଭର ଡ୍ୟାନ୍ସ ତ ଦେଖିପାରୁଥିବେ ଆପଣମାନେ, ଯେନ୍ ପ୍ରକାରେ ନାଚୁଛେ କିନି, ଗୀତ ଗାନା ବାଜଲେ କିନି ସେ ରହି ନାଇଁ ପାରେ। ତ ନାଚବା, ନାଚବା ହିଁ ନାଚବା। ଆଉ ଏଇଟା ଛୁଆମାନେ ବି ଦେଖୁନ୍, ତାଙ୍କର ବାହାରି ସାରିଲେନ, ମାନେ ଗୁଟେ ହିଁ ଛୁଆ ଯାଉଛେ, ଆଉ ଗୁଟେ ମାର୍କୁଣ୍ଡି ବୋଲସନ୍, ଯେନ୍ଟା କି ବର ସାଙ୍ଗରେ ସେମାନେ ଯିବେ। ମାନେ ଦୁଇଟା ଛୁଆ, ଗୁଟେ ବର ସାଙ୍ଗରେ ଆର୍ ଗୁଟେ ନିର୍ବନ୍ଧ ଗାଡ଼ିରେ କାଁ ହେଲେ ଗଲେ, ମାନେ ଯିବେ। ଆଉ ଇଟା ସବୁ ରେଡ଼ି ହେଇସାରିଲେନ ଗାଁ ମୁଡ଼ରେ, ଗାଁ ମୁଡ଼ରେ ମାନେ ପିଲା ତକ ଗାଁ ମୁଡ଼ରେ ରେଡ଼ି ହେଲେନ, ଆରୁ ଗାଡ଼ି ମାନେ ବିହା ଗାଡ଼ି ବି ଗାଁ ମୁଣ୍ଡରେ ରେଡ଼ି ହେଇଛେ। ଆର୍ ପିଲାମାନେ ବି ସବୁ ଇନେ ଅଛନ୍ ବୋଲ ତ ଗାଁ ମୁଣ୍ଡରେ ଦେଖିପାରୁଥିବେ ଆପଣମାନେ, ବହୁତେ ଗଦା ହେଇଛନ୍, ଆର୍ ତକ ବି ଅଛନ୍ ସେପଟେ। ଶୁଭ ଦେଖୁନ୍, ତିନିଟା ଚଷମା ଲଗେଇକି ଷ୍ଟାଇଲ୍ ମାରୁଛେ। ଆଉ ଯିଏ ଯେନ୍ତି ଦେଖୁଛନ୍ ଏଇଟା ସବୁ, ଆର୍ ବାହାଘର ହେଲେ ତ ଆପଣମାନେ ଜାଣିଥିବେ ସମସ୍ତେ। ଆଉ ଯେତେ କାମ୍ ବୁତା ପକେଇଥିଲେ ବି ପକେଇ ଡଲେଇକିନା ଦେଖବାର୍ ଲାଗିନା ପଳେଇ ଆଇସୁଁ, ବର ଯାଉଛେ ବୋଲିକି, ଆର୍ ନାହେଁ ତ ଝିଅ ଏଖେଡ଼ି ବିଦା ହେବା, ଏନ୍ତି ହିସାବରେ ବୋଲ ତ ଦେଖବାର୍ ଲାଗି ପଳେଇ ଆଇସୁଁ ସବୁ। ଆଉ ଏଇଟା ଦେଖୁନ୍, ଗାଡ଼ି ସଜାଟା ବି ଟିକେ ଦେଖେଇ ଦଉଛୁଁ, ଆର୍ ଦେଖିବେ ଆପଣମାନେ। ଆଉ ବିହା ଭିଡ଼ିଓ ଏଇଟା ଖାଲି ଯୁଡ଼ି ହେଇକି ରହୁନ୍ ମୋର୍ ସାଙ୍ଗରେ, ମାନେ ମୋର୍ ଚ୍ୟାନେଲ୍ରେ। ବିହା ଭିଡ଼ିଓ ଯେତେ ସବୁ ମୁଇଁ ଯେନ୍ ଯେନ୍ ଜାଗାକୁ ଯାଉଛେଁ, ଆର୍ ସବୁ ଭିଡ଼ିଓ ଦେବି ମୁଇଁ ଆପଣମାନଙ୍କର ସାଙ୍ଗରେ। ଆର୍ ଇଟା ବି ଆମର୍ ଗାଁର ଭିଡ଼ିଓ ତ ମୁଇଁ ବାଧ୍ୟ ହେଇ ଦେବି ହିଁ ଦେବି। ଆଉ ସେମାନେ ବି ମତେ କହିଥିଲେ, ଆଉ ତମେ ସମସ୍ତଙ୍କର ଭିଡ଼ିଓ ବନଉଛ, ଆର୍ ଆମର୍ ଭିଡ଼ିଓ ବି ବନେଇବ, ମୋର୍ ଭିଡ଼ିଓ ଗଲା ବୋଲିକିରି, ମାନେ ଯିଏ ବାହା ହଉଛନ୍ ସେମାନେ କହିଥିଲେ। ବାକି ଘର ଲୋକମାନେ ବି କହିଥିଲେ, ହେଥିଲାଗି ସେମାନେ କ୍ୟାମେରା ବି ନାଇଁ ଆଣି, ମୁଇଁ ବନଉଛେଁ ବୋଲିକିରି ବି ନାଇଁ ଆଣି ବୋଲିକି ନାଇଁ, ସେମାନେ ନାଇଁ ଆଣୁ ବୋଲିକି କହିଲେ। ଆଉ ଷ୍ଟେଜ୍ ଫେଜ୍ ବି ନାଇଁ ବନଉ ବୋଲୁଥିଲେ। ପଛରେ ଫେର୍ ସମସ୍ତେ କହିଲେ, ଆଜିକାଲି ହେଲାନ ଷ୍ଟେଜ୍ଟା, ଆଉ ଷ୍ଟେଜ୍ ଟିକେ ବନାବ, ଆର୍ ଏଟା କାଣା କହେସନ୍ ଯେ ପାର୍ଟି ଭୁଜି ଲାଗି, ବୋଲିକି କହିଲେ। ତାପରେ ପଛେ ଷ୍ଟେଜ୍ଟା କହିଛନ୍। ତ ଦେଖଉଛେଁ ମୁଇଁ ଆପଣମାନଙ୍କୁ ସବୁ। ଇଟା ଦେଖୁନ୍, ବର ବାହାରବା, ବର ବାହାରିଲାନ। ଗାଁ ତକ ଇଟା ସବୁ ଗଦା ହେଇଛନ୍। ମୁଇଁ ବି ଦେଖୁନ୍ ପଛପଟେ ଠିଆ ହେଇଛେଁ। ଆଉ ଇ ଶାଢ଼ୀଟା ଯେନ୍ ମୁଇଁ ଗାଲ ସେଙ୍କିଥିଲି କିନି ଭୁରାଡ଼ରେ ଯେନ୍ ଯାଇଥିଲି ସୋନପୁର ବିହାଘର୍, ତ ସେନେ ମୁଇଁ ଇଟା ଗାଲ ସେଙ୍କିଥିଲି ଯେନ୍, ସେ ଶାଢ଼ୀଟା ମୁଇଁ ପିନ୍ଧିଛେଁ ଆଜି। ସେଟା ଦିନଟେ ଗାଲ ସେକାଟା ଦିନ ପିନ୍ଧିଥିଲି ଆର୍ ଆଜି ହିଁ ପିନ୍ଧିଛେଁ, 2 ଦିନ ଇଟା ପିନ୍ଧିଛେଁ। ଆଉ ପୁରା ତ ଭଲ୍ ଶାଢ଼ୀ ନାଇଁ ପିନ୍ଧି, ଟିକେ ଭଲ୍ଟା ଯେନ୍ଟା ସବୁନୁ ଡେଲି ତ ଆମେ ସବୁଦିନେ ଡବା ଲୁଗା ପିନ୍ଧୁଛୁଁ, ଟିକେ ଭଲ୍ଟା ପିନ୍ଧିଲେ ଟିକେ ଭଲ୍ ଲାଗ୍ବା। ଆଉ ଇଟା ସମସ୍ତେ ଗଦା ହେଇଛନ୍ ଇନେ। ଆଉ ଇଟା ପିଲାମାନେ ବି ଏପଟେ ଠିଆ ହେଇଥିଲେ, ସବୁ ଫଟୋ ଫୁଟା ଯିଏ ଯେନ୍ତି ଘିଚୁଥିଲେ। ଦେଖିପାରୁଥିବେ କେତେ ପିଲା ସବୁ, ଆମର୍ ଗାଁ ପିଲା ଯେତେ ଇଟା ସବୁ, ଆର୍ ଯୁଡ଼େ କି ଚାରିଟା ବାହାରୁ ଆସିଛନ୍। ଆଉ ଦୁଇ ଜଣ ଗାଲ ସେଙ୍କୁଛନ୍ ଦେଖୁନ୍, ଇଟା ତାକର୍ କାକି ମାନେ ହେବେ। ଆଉ ଦୁହି କାକି ତାକର୍, ମାନେ ତାକର୍ କାକାର ବୁହାରୀ ମାନେ ଇଟା ଯୁଡ଼େ। ଆମର୍ ଆଡ଼େ ଦୁଇ ଜଣ ସେଙ୍କସନ୍। ଯିଏ ସେକିଲେ ବି ଦୁଇ ଜଣ ସେକିବେ, ମାନେ ବୋହୂମାନେ ସେକିଲେ ବି ଦୁଇ ଜଣ ସେକିବେ, ଆର୍ ଯିଏ ବି ସେକୁ, ମା ନାଇଁ ତ କାକି ଆର୍ ଯିଏ ବି ଦୁଇ ଜଣ ସେକବେ। ଆର୍ ନିକୋଲା ଭିଡିଓରେ ଯେନ୍ ଦେଖେଇଥିଲି କିନି, ସୋନପୁର ବିହା, ସେନେ କେତେ ଜଣ ସେକିଥିଲେ, ଆଉ ହେଟା ସମସ୍ତେ ଆଶ୍ଚର୍ଯ୍ୟ ହଉଛନ୍, ଏତ୍କି ଯେ ଲୋକ୍ ଗାଲ ସେକିଥିଲେ ବୋଲିକି। କାଁ କର୍ମା, ଯାର୍ ଆଡ଼େ ଯେନ୍ତି ପ୍ରଥା ଚାଲିଛେ, ଆମର୍ ଆଡ଼େ ତ ଏନ୍ତି ହିଁ ପ୍ରଥା ଚାଲିଛେ। ପଲ୍ଲା ବୁହାଟା ମୁଇଁ ନାଇଁ ଦେଇ, ସାତ ଧାଙ୍କରି ମାନେ, ଆମର୍ ଇନେ ସାତ ଧାଙ୍କରି ମାନେ ସେମାନେ ବୁହିସନ୍, ସାତ ଜଣ ଯେନ୍ ହନ୍ତା ମାନେ, ସେମାନେ ପଲ୍ଲା ବୁହିସନ୍ ଆର୍ ସେମାନେ ବି ପାନି ପଲଟା ମାଗି ଯାଏସନ୍। ଆର୍ ହେନେ ତ ଅପା ମାନେ ବୁହିସନ୍ ପରେ ସୋନପୁର ଆଡ଼େ। ତଫାତ୍ ହଉଛେ ହେତ୍କି, ଆମର୍ ଆଡ଼େ ହେନ୍ତି ନାଇଁ କରନ୍। ଆଉ ଗଲା ବିହା ଭିଡିଓରେ କିନି ବହୁତ ସାରା ଭଲ ପାଇବା ଦେଇଥିଲେ ଆପଣମାନେ, ତ ଇ ଭିଡିଓରେ ବି ମୁଇଁ ଆଶା କରୁଛେଁ ଆପଣମାନେ ମତେ ବହୁତ ଭଲ ପାଇବା ଦେବେ ଆର୍ ମୋର୍ ଭିଡିଓକୁ ବହୁତ ସାରା ଦେଖିବେ ଆଉ ସେୟାର କରବେ, ବିନା ସ୍କିପ୍ରେ ଦେଖିବେ ଆର୍ ଜାଣିପାରବେ କାଣା ହେଲା କାଣା ନାଇଁ। ଆର୍ ଆଗକେ ବି ମୁଇଁ କାଣା ଭୁଜି ଭିଡିଓ, ପାର୍ଟି ଭୁଜି ଆଉ ଷ୍ଟେଜ୍ ଫେଜ୍ ସବୁ ଯାହା ବି ବିହା ଭିଡିଓ ବି, ହାତ ଗଣ୍ଠି ପଲ୍ଲାଟା ଯାହା ବି ଟିକେ ରଚେ ଅଛେ ମୋର୍ ପାଖରେ, ମୁଇଁ ଆପଣମାନଙ୍କୁ ସେୟାର କରବି। ଆଉ ମୋର୍ ସାଙ୍ଗରେ ଯୁଡ଼ି ହେଇକି ରହୁନ୍, ଦେଖିବେ। ଆଉ ଚ୍ୟାନେଲ୍ରେ ନୂଆ ଅଛନ୍ ବେଲେ ସବସ୍କ୍ରାଇବ୍ କରିଥିବେ ଆଉ କରିକି ରଖିଥାଉନ୍। ଆଉ ଆର୍ ଗୁଟେ ବିହାଘର୍ ବି ଯିବାର୍ ଅଛେ, ଆଉ ମୁଇଁ ସେନେ ବି ଭିଡିଓ ବନେଇବି ବୋଲିକି ଭାବୁଛେଁ। ଆଉ ମୋର୍ ତ କାମ ହିଁ ହେନ୍ଟା, କହୁଛନ୍ ଲୋକ୍, ବହୁତ ଲୋକ କହିଲେନ ଆର୍ ଖାଲି ଭିଡିଓ ଭିଡିଓ ହଉଛେ କହିକିରି। କାଁ କରବି ମୁଇଁ, ମତେ ଯେନ୍ଟା ଭଲ୍ ଲାଗ୍ସି ଆର୍ ମୁଇଁ ଯେନ୍ଥିରେ ଚଲ୍ସି ଖାଏସି, ମୁଇଁ ସେଟା ହିଁ କରସି। ଆଉ ମୁଇଁ ବନଉଛେଁ ତ କାଁ ହେଲା, ଭଲ୍ କି ନାଇଁ କରବି, ଇନେ କରିଦେବି। କିଏ ଜଣେ କହିଲେ ବୋଲିକି କାଣା ଦବିକି ରହିଯିବି କାଁ କହୁନ୍? ଆଉ ମତେ ଏଥିରେ ଖୁସି ମିଲ୍ସି ଆର୍ ମୁଇଁ ବି ଭିଡିଓ ବନେଇସି। ଆର୍ ମୁଇଁ ଭିଡିଓ ହଉଥିବି ନ। ଆଉ ମୁଇଁ ଯେନ୍ ଜାଗାକୁ ଯିବି, ସେନେ କାଁ ହେଲା ଯେ ମୁଇଁ ଭିଡିଓ ନାଇଁ କରବି କୁହ? ଆର୍ ମୁଇଁ ତ ଭିଡିଓ ବନଉଛେଁ, ଭଲ୍ କରି ବନେଇବି। ହେନ୍ତି ଭାବସିଁ ମୁଇଁ, ଯିଏ କହିଲେ, ଯିଏ ଯାହା କହୁ ମୋର ଢୋ। ଆଉ ସୁଭିଟା ହାଇ କରିଦଉଛେ ଦେଖୁନ୍, ଭିଡିଓ ହଉଛେ ବୋଇଲେ କିନି ସେ ଟିକେ ନାଇଁ କହନ ଆର୍ ଯେନ୍ ବାଗ ହଉଥିବେ। ଆଉ ଇଟା ଦେଖୁନ୍, ଉଞ୍ଜିଲି ଚାଉଲ ଏଖଡ଼ି ଧରାଇବେ ପିଲାକୁ, ତାକର୍ ମା ଆସିକି ଧରବେ ଏଖଡ଼ି। ଗାଁ ଲୋକ୍ ଇଟା ସବୁ ଆମେ ଦେଖୁଛୁଁ। ଦିନ୍ ବଲ ବିହା କିନି, ଲୋକବାକ୍ ନିହା ନାଇଁ ଆସିଥିଲେ ତାଲି, ମାନେ ତାକର୍ ବି କମ୍ କମ୍ ନ ଲୋକବାକ୍। ହେଥିର୍ଲାଗି କମ୍ ନ ଆସିଛନ୍ ଦେଖୁନ୍। ଆଜ୍ ମାନେ ଭୁଜି ଦିନ କାଲ୍‌କେ ସବୁ ଆସ୍‌ବେ। ଇଟା ତାକର୍ ମା ଉଞ୍ଜିଲି ଚାଉଲ ଧରଉଛନ୍ ଠୁଲା ବାଟେ। ଇଟା ତାକର୍ ବଡ଼ କାକି ଆଗରେ ଗଲେନ। ଆଉ ହୁଲି ଜୁଲି ତ ଚାଲିଛେ ଏଇନେ, ଆର୍ ଯେନ୍ ପ୍ରକାର ଡିଜେ ବାଜୁଥିଲା କିନି, ତ ହେଥିଲାଗି ମୁଇଁ ଆବାଜଟା ବନ୍ଦ କରିଦେଲି। ଆଉ ଅମିତ ଇଟା ଡାକୁଛେ ଦେଖୁନ୍। ମୁଇଁ ଏଡିଟିଂ କଲା ବେଳକୁ ଲେଟ୍ ହେବା ଭଳିଆ ଲାଗୁଛେ ଭିଡିଓଟା, ଆର୍ ଲମ୍ବା ବି ହେଇଯିବା ଆଜି ଭିଡିଓ, ଆଉ ବହୁତ ସାରା ଲମ୍ବା ହେଇଯିବା। ଦେଖିପାରୁଥିବ, 22 ମିନିଟ୍‌ର ଭିଡିଓ ଆଜି ଦେଇଛେ ମୁଇଁ। ଆଉ ଏଇଟା ଶୁଭ ଘରେ ନାଚିଥିଲେ ନ, ଡିଜେ ଯେନ୍ ପ୍ରକାର ବାଜୁଥିଲା, ମୁଇଁ ହେଥିଲାଗି ମ୍ୟୁଟ୍ କରିଦେଇଛେଁ, ଭଏସ୍‌ଟା କାଟି ଦେଇଛେଁ। ଯେନେ ଯେନେ ଥିବେ କିନି ଗାଁ ମାଇପେ ନାଇଁ କୁହ ଆର୍ ସେ ଜାଗାରେ ଯେନ୍ ପ୍ରକାର ହୁଲି ଜୁଲି ହେବେ ଯେ, ଆର୍ ଏନେ ବି ହୁଲିଟେ ବହୁତଟେ ହଉଥିଲେ, ଆର୍ ଡିଜେ ସାଉଣ୍ଡକୁ ଆର୍ ଇମାନେ ହୁଲି ଜୁଲି ପୁରା କିଛି ଶୁଭୁ ନାଇଁ ଥେ। ଆଉ ଭିଡ଼ିଓ କରୁଛନ୍ ବୋଲିକି ସମସ୍ତେ ଦେଖିଦେଲେ କିନି ମୋବାଇଲକା, ଆର୍ ସମସ୍ତେ ଏଟା ହସି ଦଉଛନ୍ ଟିକେ ଟିକେ, ଭିଡ଼ିଓ କରୁଛ କହିକିରି ହସି ଦଉଛନ୍। ସମସ୍ତେ ଏଇଟା କାମ ମୁଡ଼୍ରେ ଆସିକି ଆମେ ରହିଗଲୁ। ମୁଇଁ ବି ଆସିଛେଁ ଏଇଟା ପଛେ ପଛେ, ମୋର୍ ଦୁକାନ ମେଲା ହେଇଛେ, ମେଲା କରିକି ପଳେଇ ଆସିଛେଁ। ଆଉ ଏଇଟା ଲମ୍ବିଛୁଁ ସବୁ, ବିହା ଗାଡ଼ି ବି ଏପଟେ ରେଡ଼ି। ବିହା ଗାଡ଼ିଟା ଆସ୍ତେ ଆସ୍ତେ ଦେଖୁନ୍ ଯାଉଛେ। ଇ ଗାଡ଼ି କହୁଛେ ସେ ଆଘ ଗଲେ ମୁଇଁ ଯିବି, ଇ ଗାଡ଼ି କହୁଛେ ସେ ଆଘ ଗଲେ ମୁଇଁ ଯିବି। ଆର୍ ବାହା ଗାଡ଼ି ଆଘ ଗଲେ କି ବର ଗାଡ଼ି ଗଲେ କି ତାର୍ ପରେ ସବୁ ଗାଡ଼ି ଯାଏସନ୍। ଆର୍ ସେ ଆର୍ ଜାନି ନାଇଁ ପାରବାର୍ ବାହା ଗାଡ଼ି ଆଘ ନାଇଁ ଯିବା। ସେ ଏଇନେ ସାଇଡ୍ ହେଇଥିତା ବେଲେ ହେଇଥିତା, ବାକି ସେପଟେ ସେ ସାଇଡ୍ ହେଲା ଗାଡ଼ିଟା। ଆରୁ ଆଉ ଜଣେ କମେଣ୍ଟ ଦେଇଥିଲେ, ସମ୍ବଲପୁରୀ ଭାଷା କହୁଛ ଫେର୍ କଟକିଆ ଭାଷା କହୁଛ ବୋଲିକିରି। କାଁ କର୍ମା, ହେଇଯାଉଛେ ଅଟୋମେଟିକ୍, ଯେନ୍ ଜାଗାରେ ଯେନ୍ ଭାଷାଟା ପଳେଇ ଆସୁଛେ ବୋଲ ତ ଆର୍। ଇଟା ତାକର୍ କାକା ଦେଖୁନ୍, ବଡ଼ କାକା। ଆମର୍ ଗାଁର ଏଇଟା, ଗାଁ ମୁଣ୍ଡଟା ଏଇଟା। ତାକର୍ ବଡ଼ କାକି ସାନ କାକି ଧରିକିନା ଆଣୁଛନ୍। ମହାପୁରୁମାନଙ୍କୁ ଇନେ ଫେର୍ ଦିଆହେବା ପୂଜା, ଚାଉଳ ବନ୍ଦେଇବେ, ଆର୍ ଆମର୍ ଗାଁ ମହାପୁରୁକୁ ବି ସେନେ ବନ୍ଦେଇବେ, ମାଟିରେ ବନ୍ଦେଇକିନା ଯିବେ, ହେଥିଲାଗି ଖୋଲି ଦିଆହଉଛେ ଏଇଟା, ଖୋଲି ଗଣ୍ଡେ। ଆମର୍ ମହାଶୟ ଯେ ଦେଖୁନ୍ ସବୁଥିରେ ଆଗରେ। ଏତ୍କି ହିଁ ଭଏସ୍ ଓଭର୍ ଦେବାକେ ପଡ଼ବା। ଆଉ ଇନେ ମୁଇଁ ନର୍ମାଲ୍ ଭଏସ୍, ନର୍ମାଲ୍ ମାନେ ଯେନ୍ଟା ଅଛେ ଆଗରୁ ଭଏସ୍ଟା ସେଟା ହିଁ ଦେଇଦେବି। ଆଉ ହୁଲି ଜୁଲି ବହୁତ ବିରକ୍ତିଆ କରବେ ଆପଣମାନଙ୍କୁ, ଫିର୍ ବି ଦେଖିବେ, ବହୁତ ସାରା ଭଲ ପାଇବା ଦେବେ। ଆଗ ଭିଡ଼ିଓରେ ଯେନ୍ ଦେଇଥିଲେ କି ବିହାଘର ଭିଡ଼ିଓରେ, ଏବେ ବି ଏଇଟା ବି ଭିଡ଼ିଓରେ ଦେବେ ବୋଲିକି ମୋର ଆଶା ଆଉ ବିଶ୍ୱାସ। ଏଇଟା ଦେଖୁନ୍, ନାଇଁ ଜାଣୁଥିଲେ ସେମାନେ କେନେ କାଣା କରମୁ ବୋଲିକି, ଏଇଟା ଏମାନେ ବତଉଥିଲେ ହୁଲି କାନ୍ ପାଖରେ ଆସିକି। ଆଉ ବାଜୁଥିଲା ମାଇକ୍ ତ, ହେଥିଲାଗି ନେ ଶୁଭୁ ନାଇଁ ଥେ କିଛି। ଯିଏ ବି କହୁଛେ ଏଇଟା ହୁଲି ହେଇକିନା କହିଲେ ଯାଇକିରି କଥାଟେ ଶୁଭୁଛେ ବୋଲ ତ। ଆଉ ସମସ୍ତେ ମତେ ଭାବୁଥିବେ ମୁଇଁ ସମସ୍ତଙ୍କୁ ଇଏ ଚିତ୍ରଉଛେ ଆର୍ ମେହେନ୍ଦି ଲଗଉଛେ ଆର୍ ସବୁ କରୁଥିବେ ବୋଲିକି ଭାବୁଥିବେ। ମୁଇଁ ଜାନିଛେଁ ଟିକେ ରଛେ ବୋଲିକ କିନି, ଯେନିକି ଗଲେ ମତେ ହିଁ ସମସ୍ତେ କହେସନ୍ ଆର୍ ଭିଡ଼ିଓରେ ଦେଖି ଦଉଛନ୍ କିନି ମୁଇଁ ସବୁ କରୁଛେଁ। ଆର୍ ମେହେନ୍ଦି ଲଗେଇସିଁ ଆଉ ସଜ ହେଇସିଁ, ଷ୍ଟାଇଲ୍ ଟିକେ ଅଧିକ ଟିକେ ଦେଖେଇସିଁ ବୋଲେ ତ। ଆର୍ ମତେ ଦେଖିକି ସମସ୍ତେ ଜାଣିଛନ୍, ଇଏ ସବୁଟା ଜାଣିଛେ ବୋଲିକିରି ମତେ ନ କହୁଛନ୍। ଆର୍ କାଁ କରବ, ଆମର୍ ଗାଁରେ କିନି ମୁଇଁ ଛୁଆ ବେଲୁ ଗଲା ଯେନ୍ ଝିଅ ବି ବାହା ହେବା ମୁଇଁ ହିଁ ମେହେନ୍ଦି ଲଗେଇସିଁ। ଆର୍ ଆମର୍ ଗାଁରେ ଝିଅ କାଣା ପୁଅ କାଣା ଯିଏ ବି ବାହା ହଉ, ତାକର୍ କୁଣିଆ ମୈତର୍ ଲୋକ୍ ବାକ୍ ଆସିଥିବେ ବୋଇଲେ କିନି ସେମାନେ ଭାଲ୍ ମେହେନ୍ଦି ଲଗାଲେ ଟିକେ ଲଗେଇବେ, ନା ହେଲେ ତ ମତେ ହିଁ କହେସନ୍ ଲଗେଇବା ଲାଗି। ଆର୍ ମୁଇଁ ହିଁ ଲଗେଇଛେଁ। ଏମାନଙ୍କର୍ ଭଉଣୀ ଯେନ୍ ଗଲେ କିନି, ତାଙ୍କୁ ବି ଲଗେଇଥିଲି ମେହେନ୍ଦି ମୁଇଁ। ଏଟା ବର ବସି ପଡ଼ଲା ଗାଡ଼ିରେ, ବାହାରଲା ଏବେ। କେନ୍ ଲୋ ମା ବୋଲଛେ, ହେଇଥିଲୁ। ବାବୁ ଆସ ବାହା ହେଇ। ପିଲା। ଜଣକୁ ଆସେ ବୋଲି ବସ୍ ଦୁଇ ଜଣକୁ ଛାଡ଼। ଡ୍ୟାନ୍ସ କରବେ, ନାଗିନ ନାଚିବେ, ତାଙ୍କୁ ଆସେଇବା ଲାଗି ଆଡ଼େ। ଖରାରେ ନାଇଁ ନାଚିବେ ବୋଇଲେ ଦେଖିବ ତ। ନାଇଁ ଖାଇଲା, ନାଇଁ ପିଇଲା। ହଁ ତ, ପଛଆଡ଼େ ଆର୍ ଜଣେ ବସିବ। ଅଗୋ ନହେଲେ ଚାଉଳ ଦେଇଥ, ମହାପ୍ରଭୁ ବନ୍ଦେଇ ଦେବେ। ଦିଆ ହେଇଛି, ଦିଆ ହେଇଛି ଚାଉଳ। ଛୁଆ ପିଲା ସବୁ ବସରେ ଯିବେ। ସେ କେତେଟା ବେଲ୍ ଦଉଛି? ମଙ୍ଗଳା ବସାଇଲାନ, ଚାଲ, 10:30 ହେଲା। 10:30 ହେଲା ଏଇଟା, ଚାଲ। ମଙ୍ଗଳା ବସ 10:30 ହେଲା, ଚାଲ। ହଗୋ, ବସରେ ଚାଲ ଯେ ହରଭଙ୍ଗା ଟ୍ରେନିଂ। ହଗୋ, ଟ୍ରେନିଂ ଯାଅ। ସାଥୀ ହେଇଯିବେ ସେମାନେ। ହଁ, ହଁ। ମଦସୁର ଗୁଟେ ଚାପଡ଼ା ଦେଲେ କାଁ ଦେଖେନି, ପଟି ମରିଯିବ। ହାଇ କରିଦଉଛେ। ମଙ୍ଗଳା। ହଁ ତ। ଭଲ ପୁରା ଗୁଟେ ଗୁଟେ ବସିଛନ୍ କାଏଁ ଲୋ? ନାଇଁ ଲୋ, ଯୁଡ଼େ ଯୁଡ଼େ। ଇ ଛୁଆମାନେ ତ ଏକଟି ଏକଟି ଗୁଟେ ଗୁଟେ ସିଟ୍ ଆବରିଛନ୍। ହେଲେ ବି କମ୍ ଲୋକ ନାଇଁ? ହଁ। ଜାଗା ଟ୍ରେନ୍। ଠିଆ ହେଇକି।